ታነጽረኒ ወለምንት ኀደገኒ ርሑቅ እምአድኅኖትየ ቃለ ኃጢአትየ። አምላኪየ ጸራኅኩ ኀቤከ ዕለትየ ወኢሰማዕከኒ ወሌሊትየኒ ቅድሜከ ወኢሐለይከኒ። አንተሰ ውስተ ቅዱሳኒከ ተኀድር ስቡሐ እስራኤል። ኪያከ ተወከሉ አበዊነ ተወከሉከኒ ወአድኀንኮሙ። ኀቤከ ጸርሑ ወድኅኑ ኪያከ ተወከሉ ወኢተኀፍሩ። አንሰ ዕፄ ወአኮ ሰብእ ምኑን በኀበ ሰብእ ወትሑት በውስተ ሕዝብ። ኵሎሙ እለ ይሬእዩኒ ይትቃጸቡኒ ይብሉ በከናፍሪሆሙ ወየሐውሱ ርእሶሙ። ተወከለ በእግዚአብሔር ለያድኅኖ ወያድኅኖ እመ ይፈቅዶ። እስመ አንተ አውፃእከኒ እምከርሥ ወተወከልኩከ እንዘ ሀሎኩ ውስተ አጥባተ እምየ። ላዕሌከ ተገደፍኩ እማኅፀን እምከርሠ እምየ አንተ አምላኪየ። ኢትርሐቅ እምኔየ እስመ አልጸቁ እትመንደብ። እስመ አልቦ ዘይረድአኒ። ዐገቱኒ አልህምት ብዙኃን ወአኀዙኒ አስዋር ስቡሓን። ወአብቀዉ አፉሆሙ ላዕሌየ ከመ አንበሳ ዘጽኑሕ ለመሢጥ። ተከዐውኩ ከመ ማይ ወተዘርወ ኵሉ አዕጽምትየ። ወኮነ ልብየ ከመ ሰምዕ ዘይትመሰው በማእከለ ከርሥየ ወየብሰ ከመ ገልዕ ኃይልየ። ወጠግዐ ልሳንየ በጕርዔየ ወአውረድከኒ ውስተ መሬተ ሞት። ዐገቱኒ ከለባት ብዙኃን ወአኀዙኒ ማኅበሮሙ ለእኩያን። ቀነዉኒ እደውየ ወእገርየ ወኆለቁ ኵሎ አዕጽምትየ። እሙንቱሰ ጠይቆሙ ወተዐወሩኒ። ወተካፈሉ አልባስየ ለርእሶሙ ወተዓፀዉ ዲበ ዐራዝየ። አንተ እግዚኦ ኢታርሕቅ እምኔየ ወነጽር ውስተ ረዲኦትከ። አድኅና እምኵናት ለነፍስየ ወእምእደ ከለባት ለብሕቱትየ። አድኅነኒ እምአፈ አንበሳ ወእምአቅርንት ዘአሐዱ ቀርኑ ለብሕቱትየ። እነግሮሙ ስመከ ለአኀውየ ወበማእከለ ማኅበር እሴብሐከ። እለ ትፈርህዎ ለእግዚአብሔር ሰብሕዎ፣ ኵልክሙ ዘርአ ያዕቆብ አክብርዎ። ወፍርህዎ ኵልክሙ ዘርአ እስራኤል። እስመ ኢመነነ ወኢተቈጥዐ ስእለተ ነዳይ ወኢሜጠ ገጾ እምኔየ። ሶበ ጸራኅኩ ኀቤሁ ይሰምዓኒ። እምኀቤከ ክብርየ በማኅበር ዐቢይ ወእሁብ ብፅዓትየ በቅድመ እለ ይፈርህዎ። ይብልዑ ነዳያን ወይጽገቡ ወይሴብሕዎ ለእግዚአብሔር ኵሎሙ እለ የኀሥሥዎ ወየሐዩ ልቦሙ ለዓለመ ዓለም። ይዝክሩ ወይትመየጡ ኀበ እግዚአብሔር ኵሎሙ አጽናፈ ምድር ወይስግዱ ቅድሜሁ ኵሎሙ በሐውርተ አሕዛብ። እስመ ለእግዚአብሔር መንግሥት ወውእቱ ይኴንኖሙ ለአሕዛብ። ብልዑ ወስግዱ ኵልክሙ ጥሉላነ ምድር ቅድሜሁ ይወድቁ ኵሎሙ እለ ይወርዱ ውስተ ምድር። ነፍስየኒ ሎቱ ተሐዩ ወዘርእየኒ ሎቱ ይትቀነይ። ትዜንዎ ለእግዚአብሔር ትውልድ እንተ ትመጽእ ወይዜንዉ ጽድቀ ዚአሁ ሕዝብ ዘይትወለድ ዘገብረ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 22። እግዚአብሔር ይሬዕየኒ ወአልቦ ዘያኀጥአኒ። ውስተ ብሔር ሥዑር ህየ ያኀድረኒ ወኀበ ማየ ዕረፍት ሐፀነኒ። ሜጣ ለነፍስየ ወመርሐኒ ፍኖተ ጽድቅ በእንተ ስመ ዚአሁ። እመኒ ሖርኩ ማእከለ ጽላሎተ ሞት ኢይፈርሆ ለእኩይ እስመ አንተ ምስሌየ። በትርከ ወቀስታምከ እማንቱ ገሠጻኒ። ወሠራዕከ ማእደ በቅድሜየ በአንጻሪሆሙ ለእለ ይሣቅዩኒ ወአጽሐድከ በቅብእ ርእስየ ጽዋዒከኒ ጽኑዕ ወያረዊ። ምሕረትከ ይትልወኒ በኵሉ መዋዕለ ሕይወትየ ከመ ታንብረኒ ቤቶ ለእግዚአብሔር ለነዋኅ መዋዕል። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 23። ለእግዚአብሔር ምድር በምልዓ ዓለምኒ ወኵሎሙ እለ ይነብሩ ውስቴታ። ወውእቱ በባሕር ሣረራ ወበአፍላግኒ ውእቱ አጽንዓ። መኑ የዐርግ ውስተ ደብረ እግዚአብሔር ወመኑ ይቀውም ውስተ መካነ መቅደሱ? ዘንጹሕ ልቡ ወንጹሕ እደዊሁ ወዘኢነሥአ ከንቶ በላዕለ ነፍሱ ወዘኢመሐለ በጕሕሉት ለቢጹ። ውእቱ ይነሥእ በረከተ እምኀበ እግዚአብሔር ወሣህሉኒ እምኀበ እግዚአብሔር አምላኩ። ዛቲ ትውልድ ተኀሥሦ ሎቱ ወተኀሥሥ ገጾ ለአምላከ ያዕቆብ። አርኅዉ ኆኃተ መኳንንት ወይትረኃዋ ኆኃት እለ እምፍጥረት ወይባእ ንጉሠ ስብሐት። መኑ ውእቱ ዝንቱ ንጉሠ ስብሐት? እግዚአብሔር ኃያል ወጽኑዕ፣ እግዚአብሔር ኃያል በውስተ ጸብእ። አርኅዉ ኆኃተ መኳንንት ወይትረኃዋ ኆኃት እለ እምፍጥረት ወይባእ ንጉሠ ስብሐት። መኑ ውእቱ ዝንቱ ንጉሠ ስብሐት? እግዚአብሔር አምላከ ኃያላን ውእቱ ዝንቱ ንጉሠ ስብሐት። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።